ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇလိၵုမႃႇရေႃးပိ မုသႃႇရိၼ်ႇတ သႃႇရဝီႇရေႇ ၵၼ်ႇထႃႇပလင်ႇ ၼိသႃႇပေတွႃႇ သုတ်ႉတသရတ်ႉထသႁသႃႇၼိ ဢႃႇၵတႃႇ ဝိမုၵေႃးၼေႇ ပထႃႇပေတွႃႇ တသမိင်ႇ ပတေႇသိ ႁ ပျႃႇၶႃႇသိ ပိတ်ႉၸႃႇၶႃႇတိင်ႇသု ဢရၵ်ႉၶင်ႇ သုသင်ႇသတိ တွႃႇတတိလင်ႇၼိ။ သႃႇထဝေႃး ၾင်းလူလႃႈ သပ်ႉပုရိသတင်းလၢႆ ၼိယၢႆးၼီႉ ၸင်ႇၵၢဝ်ႇႁိုဝ်ႈလူႉၶၢဝ်ႇၵမ်မီး။ သူၼ်ႇဝႃႈ ၸဝ်ႈသႃႇလီႇ သီႇယူႇဝရၢတ်ႈ ၶဝ်ႈပႆသူႇဢဝၢၼ်ႇၼိမ်ႇမပၢၼ်ႇ ထိုင်သၼ်ထၢၼ်ပႃႇမႆႉ တီႈၸိုမ်ႈၵႆႈပုင်ႇၶႃႇရၼီႇ မီးၸတုရႃႇသႃႇလီႇ ပေႃႈပဵင်း မီးသီၸႅင်ႈသမိူဝ်ၵၼ် ဢၢၼ်ႇယႃႇပၼ်လဵင်ႉလႅပ်ႈ ပိူဝ်ႈတင်ႈတၢမ်ႇတႅမ်ႇၽင်ႇမူႇၸလိၼ်း ပဵၼ်တီႈၵူၼ်းလီၵိၼ်လႄႈဢၢပ်ႇ တႅင်ႇတၢမ်ႇတၢဝ်ႉၽၵ်းၵၢၼ် တဵမ်သၼ်ထၢၼ်ၽင်ႇၼမ်ႉ လွၼ်ႉၸူႉၵမ်ၸိူဝ်းၸူတ်း ယင်းႁူဝ်လူတ်ႉဢၼ်တူၼ်ၶီႇ ၼပ်ႉဝႃႈလႆႈ 14000 မီးၸိုဝ်ႈဢၼၼ်ႇဢၼဵၵ်ႈ ႁိုဝ်ႈတၢင်းၽဵင်ႇပွင်ဝၢင်း ဢဝ်ယၢႆႉၶၢင်ပၢႆးၼွၵ်ႈ ဝၢႆႇၼႃႈဢွင်ႇတၢင်းမႃး ႁိုဝ်ႈတႅင်ႇလႃႈယူႇၽဝ်ႈ ပိူဝ်ႈဢဝ်ႁိုဝ်ႈၼိူဝ်လၢႆးၶဝ်ႈလႃႈဝီႇ။ ၵိုဝ်းဝႃႈ ရႃႇၸသီးလႄႈ သိူဝ်ၶူင်ႇ လႅတ်ႇၸၢင်ႉလူင်မႃးႁႃ တသမိင်ႇ ၶၼေႇ ၼႂ်းၶၼၢတ်ႈ မိူဝ်ႈၶႃႈသၼ်ထႃႇ ၽွင်ႈလွတ်ႈ ပႆၸူႉၸွၼ်ႇ ပုင်ႇၶႃႇရၼီႇ လီပူၼ်ႉလီမီးလၢႆမၢၵ်ႈ သဵင်လွင်ႉႁၵ်ႉၼိုင်ႈၼၼ်ႉ သဵင်မႃႉပၼ်ႁီးႁႅၼ်ႇ သဵင်ၸၢင်ႉသႅၼ် သဵင်ၽၢႆ ၵွင်ထၼုလင်ပိုၼ်းပၢတ်ႇ သဵင်လွၼ်ႉလၢၼ်ႇၼမ်းပႆ တဵမ်လူင်းၾႆးမီးၵွင် သၼၼ်ႇတွင်ႁိမ်ႇမပၢၼ်ႇ ၵေႃႈမီးဝၼ်းၼၼ်ႉလႄႈ။ ဢထ မႁႃႇသၼ်ႇတူဝ်ႇ မိူဝ်ႈၼၼ်ႉ ၽြႃးမႁႃႇၵသတ်ႉ ဢၼ်ယင်းယူႇၼႂ်းၵႅဝ်ႈၵူႇသလႃႇ လႆႈယိၼ်းသဵင်သေၼႃးလႄႈ ဢမၢတ်ႈၸၢင်ႉလွင်ႉလၢတ်ႈ သဵင်ၵႅၼ်ႇ သဵင်သတဵၼ်း မီးယိၼ်းမၢၵ်ႈ ယိၼ်းလၢၵ်ႈတႄႉၼင်ႇၼႃ။ ၸဝ်ႈၵေႃႈၶႃႈၼိင်ႇၸႂ်ဝႃႈ ၶႃႈၸိုင်ပုင်ယၢပ်ႇၸႃႉ လွႆးဝႃႈၶႃႈပဵၼ်တႃ ၸုင်ႇၸၢင်ႈၶဝ်ႈမႃးႁႃၵူလဝ်ႈ ပိူဝ်ႈႁိုဝ်ႈၶဝ်ႈသူႇငိူမ်ႉမိုဝ်းၶဝ် ၶဝ်ဢဝ်တၢႆမဵၼ်ႈၸၢတ်ႈ ၵေႃႈတဵင်ႈၶဝ်ႈသူႇဢမ်းၼၢတ်ႈၵႂၢမ်းတၢႆ တၢဝ်ႉၵူၼ်းမၢႆလင်ၼီႉလႅဝ်ႉ ၸုင်ႇၸၢင်ႈလဵၵ်ႉၼၢင်းၵႅဝ်ႈမထေး ၸူၼ်တေဝီသႃႇသႆႈ ၵေႃႈဢဝ်ၵၼ်ၶဝ်ႈသူႇပႃႇမႆႉၸွမ်လွႆ ၵႆဝၢင်းဝွႆးဢိၼ်းႁွတ်ႈ ၼႃႈလူတ်ႉၼင်ႈယူႇသၢၼ်ၽႃႇ ၼိၼ်ႇတႃႇတွၼ်ႈလႅင်လူဝၼ်းၼၼ်ႉလႄႈ။ တမတ်ႉထင်ႇ ပၵႃႇသဵၼ်ႇတူဝ်ႇ သတ်ႉထႃႇ သတ်ႉထႃႇ သပ်ႉပၺ်ႇၺူႇ တူၼ်ပဵၼ်ၶူးယွၼ်ႉယိင်ႈ ၽြႃးၸုင်ႇသႅင်ၼမ်းမႃး ယင်းၵႃႇထႃႇလင်ၼီႉဝႃႈ တေသင်ႇ သုတွႃႇ ၼၼီႇၶူဝ်ႇသင်ႇ ပတူဝ်ႇ ဝိတ်ႉသၼ်ႇတရူဝ်ႇ ဢႃႇႁု ပပတင်ႇ ဢၽိရုႁိတွႃႇ ပိတုသေႇၼင်ႇ ဢုတိၶတိ။ ၽိၵ်ႉၶဝေႇ လူလႃႈ ၽိၵ်ႉၶုတင်းလၢႆ ပၢင်မိူဝ်ႈၽြႃးတထႃႇၵတႃႇ ပဵၼ်ၽယႃးဝိတ်ႉသၼ်ႇတရႃႇ ၽၢႆႇပုတ်ႉ လႆႈဢွင်ႇပုၼ်ႇပဵၼ်ၸီး ၸဝ်ႈမိူင်းသီႇဝိလၢတ်ႈ ၶဝ်ႈပႆသူႇဢဝၢတ်ႈၼႂ်းလူင် ပိူဝ်ႈၸင်ႇလၢတ်ႈထၼႃႇ ၼိမူၼ်းဢူဝ်းၵၢတ်ႇ တၢဝ်ႉထီႇလႃႇတူင်ႇၸႂ် လႅၼ်ႈတဵဝ်းပႆၶိုၼ်ႈသူႇ ၵႄႇမူႇမႆႉၸွမ်ၶဝ် လူတ်ႈဢဝ်ၼၢင်းမထေး ၼင်ႈယူႇၽေႃႇလူမူႇသႃႇလႃႇ ၸုင်ႇၸၢင်ႈၵၢဝ်ႇပဵၼ်ၵႃႇထႃႇဝႃႈ ဢိၵတေႇၼိ သႃႇမေႇႁိ ၼိၶူဝ်ႇသူႇ ယႃႇၸိသူႇ ဝၼေႇ ဢသႃႇၼီႇယႃႇ ႁသိ သၼ်ႇတိ ထၸၵႃႇၼေႇ ဝတိသလီႇ လင်ၼီႉ။ လူႇလႃႇမၼ်းတီႈ ၸုင်ႇၸဝ်ႈၾင်း ႁိုဝ်ႈလူႉတီႈ ဢၼ်ၵူပီႇတိူၼ်ၼၢင်း ယင်းႁူၼ်တၢင်းၼၼ်ႉလဝ်ႈ ၶႃႈသိုင်ၵဝ်ႇလႃႇမႃႇ။ ႁုင်းယူဝ်းထႃးၸၢင်ႉသႅၼ် မႁီႇႁႅၼ်ႇတဵမ်ၾႆး တုင်းၸႂ်လႄႈပၢႆၸူဝ်ႈ သုၼ်ၸူဝ်ႈၽူဝ်ႇႁၼ်မႃးလႄႈၼႃႇ။ ဢိမေႇ ၼူၼႃႇ လူႇလႃႇၼၢင်း လင်ၵူၸင်း ၶၼိင်လူႉၼီႈ ဢၼ်ဝႃႈၽုင်းမီးၵႃႈၼိူဝ်ႉယႂ်ႇ တူဝ်ၼွႆႉၸႂ်သႃမၢၼ်း ဢၼ်ၽုင်ၸၼႃႇၵၢၼ်ၽုင်ၸၢင်ႈ ဝႄႈလူၺ်ႈၼင်ႇႁူၼ်တၢင်း ၶမ်ႈတူင်းထၢင်ၼႂ်းထိူၼ်ႇ လွင်ႉဢိူၼ်ႈၵၢဝ်ႇသဵင်ၶႅင် သူၸုင်ႇတႅင်းတူဝ်ၼုမ်ႇ ၼိူဝ်ႉၼၼ်ႉသုမ်ႇၵူဝ်တၢႆ ၵိုဝ်းလင်သၢႆၸႂ်လႃး ပီႈၼွင်ႉမႃးယူႇႁွင်ႈလူင်ၾႆး။ ၽုင်ၾႆးတႆးၶႃႈသိုင်ၵဝ်ႇ ၶဝ်ၼၼ်ႉလဝ်ႈၸွမ်းမႃး သုၼ်ႇဝႃႇလႃႇၼီႇသုတ်ႈ ဝဝ်ႇမီးတူတ်ႈၵွင်ၽိတ်း ဢမိတႃႇၸင်းမၢၵ်ႈ လႃႇၼီႇႁၢၵ်ႇလႅၼ်တၢႆ ၼၢင်းၵူတ်းမၢႆလူႉလႅဝ်ႉ ယင်းမူႇၵႅဝ်ႈယူဝ်းထႃး လွႆဝႃႈၸင်းမႃးၵမ်ၸၼ်လႃး ဝဝ်ႇဝႆႉယင်းၵူပီႇ ဢၼ်ထွႆလႆႈၵမ်လင်တူၼ်။ သူဝ်ႇတသ်ႉသ ဝၸၼင်ႇ သုတွႃႇ ရႃႇၸမတ်ႉထိ ရႃႇၸီႇၼီႇ ဢွင်ႇဢၢတ်ႇ လႆႈယိၼ်းယင်း ၽယႃးဝိတ်ႉသၼ်ႇတရႃႇ လၢၼ်ႇတိုၼ်ႇတူၼ်။ ၼၢင်းၵေႃႈလႅင်းလူႉလီ ပူၼ်ႉတူၼ်ဢၼ်ယႂ်ႇ ၶဵဝ်တဝ်ႈတႆႇၸွမ်းမႃး။ ၼၢင်းၵေႃႈလူႉဝႃႈ ပဵၼ်ယူဝ်းထႃးၸၼ်ႉၸၢတ်ႈ ႁႅင်ႇတဝ်ႈထိရၢတ်ႈပိၼ်ႇတႃႇ။ ၼၢင်းၵေႃႈၸုင်ႇၵၢဝ်ႇၵမ်းၸႃလူမ်းလဝ်ႈ သိုင်ႇၽြႃးၸဝ်ႈဝေႇသၼ်ႇတွၼ်း ဝႃႈ ဢမိတႃႇၼႃႇ မႁေႇယုင်ႇ ဢၵိဢုတၵ ဢေႇတူဝ်ႇတင်ႇ ၸိၼ်ႇတေႇသိ ဢၽိသူဝ်ႇတိ တူဝ်ႇသိယ တေႇဝ ၶႃႈဝႆႈ မႁႃႇရႃႇၸႃႇၸဝ်ႈ ယႃႇသူင်ႇသဝ်ႈသၼ်လႆ။ ၸုင်ႇမီးၸႂ်မၼ်ႈလႄႈ ယႃႇၵူဝ်တႄႇယူဝ်းထႃး ၸဵၼ်ႇတိုဝ်ႉသေၼႃး ဢၼ်မႃးသူႇ ၼႂ်းတီႈယူႇသွင်လႃး။ ၵိုဝ်းႁၢၵ်ႇပဵၼ်ယူဝ်းထႃးတၢၼ်ႇတၢဝ်ႉ ၸၢင်ႈၼမ်းမိူဝ်းၽၢမ်ႇလၢဝ်မိူင်းတႆး ၶူၼ်းၽုင်လႂ်ၼႂ်းလူၵ်ႈ ၵေႃႈၸၢင်ႈတွင်ႈတုင်ႉသူင်ႇ ၵႃႈၵႃႈမူႇၵႃႈ ႁႅင်ႇၽႃႇသၼ်ႇထႃႇ တူၼ်ဝုၼ်ႇၵႂၢင်ႈ ၵေႃႈဝဝ်ႇလၢင်ႇၸၢင်ႈမီး ၸႂ်ၼႃႇထွႆလႆႈ တဝ်ႈမီးမႆႉတႆႈသွင်ၵမ်းလဵဝ် ၸၢင်ႈႁိုဝ်ႈလုၵ်ႉပဵၼ်ပိဝ်ၽဝ်သႂ်ႇ ပေႃးဝႃႈၸၢင်ႈႁိုဝ်ႈမႆႈၼမ်ႉသမုတ်ႉယႂ်ႇသႃၵွၼ်း။ ႁဵတ်ႇၼၼ်ႉ ၶႃႈသိုင်လွၼ်ႉၵိၼ်ၵႃႈ ၸၢင်ႈၶႆႇၶႃႈတူၼ်ထမ်း ၶဝ်ပေႃးဢၢတ်ႇၸၢင်ႈၵႃႈတမ်းလိုဝ်းလႆႈ တၢဝ်ႉယႃႇမႆႈၵိူင်းၸႂ် ၼႂ်းမိူဝ်ႈတူၼ်ၼိၼ်းသႂ်လူင်တိတ်း ၵမ်းပိၼ်ႇၼႃႈပဵၼ်ၽၢမ်း ၶဝ်ႈမႃးသူႇဢႃႇရၢမ်းတၢၼ်ႇထႆး ယင်းၵႃႈဝႆႈထွႆပွၼ်း ဝႃႈၽြႃးၼၵွၼ်းတူၼ်ပေႃႈ ၵိုၼ်းၸႂ်တေႃႇလႅၼ်မႃး ၸင်ႇဢဝ်ၽုင်ယူဝ်းထႃးၾႆးၾႃႉ ၶဝ်ႈၼွမ်းၼႃႈလၼ်ႇထၼႃႇမိူဝ်းၸႃႇလႄႈ။ ဢထ မႁႃႇသၼ်ႇတူဝ်ႇ သုၼ်ႇဝႃႈ မႁႃႇၵသၼ်ႇ တူၼ်ဢွင်ႇဢၢတ်ႇ လႆႈယိၼ်းၼၢင်းတၢဝ်ႉလႃႇၸိၼ်ႇၸႃႇ ၸဝ်ႈၸုင်ႇၵိုၼ်းၵမ်မၼ်းၼိၼ်ႇတႃႇ ပွင်ႇဝႆႉလဵင်ႉဢဝ်ၼၢင်းၼၢၼ်ႇထႆးတဵမ်ဢွင်ႇ ၸၢင်ႈၸွမ်းလွႆလူင်းသူႇ ၼႂ်းၵႅဝ်ႈၵူႇသလႃႇ တႅင်ႇသတိလႃႇတင်ႈမၼ်ႈ ယူႇတႅမ်ႇႁၼ်တူဝ်လႃႇ ပေႃႇတၢင်းမႃးၶဝ်ႈသူႇ ႁႅင်ႇၽြႃးၸဝ်ႈၾႃႉတူၼ်ပူႇ ၵမ်းလၢၼ်ႇဝၼ်းၼၼ်ႉလႄႈ။ တမတ်ႉထင်ႇ ပၵႃႇသဵၼ်ႇတူဝ်ႇ သတ်ႉထႃႇ သတ်ႉထႃႇ သပ်ႉပၺ်ႇၺူႇ တူၼ်လိူၼ်လႅဝ်ႉ ၼင်ႈတႅၼ်းၵႅဝ်ႈ တေႇသၼႃႇထမ်ႇ ယင်းၵႃႇထႃႇလင်ႇၼီႈဝႃႈ။ တတူဝ်ႇ ဝိတ်ႉသၼ်ႇတရူဝ်ႇ ရႃႇၸႃႇ ဢုရူဝ်ႇႁိတႃႇၼ ပပ်ႉပတႃႇၼိ သိတိဝၼသရယင်ႇ တလင်ႇၵတွႃႇ မၼသႃႇသိ။ ၽိၵ်ႉၶဝေႇ လူႇလႃႇ ၽိၵ်ႉၶုတင်းလၢႆ ၼႂ်းမိူဝ်ႈၽယႃးဝိတ်ႉသၼ်ႇတရႃႇ တူၼ်ၽၢႆႇၽူတ်ႈ သၢင်ႈၽႃႉမုၼ်ပဵၼ်ၸီး ဢၼ်ၼႃႈမၼ်းတီႈၼုမ်ႇၼဝ်ႈ ႁၢၵ်ႇလဝ်ႈလူမ်းၸဝ်ႈၸဵၼ်ၸႃ တၢဝ်ႉၸုင်ႇၽၢၵ်ႇၸွမ်ၽႃ လူင်းသူႇတီႈၵူႈၵႅဝ်ႈသႃလႃး။ ၵမ်းတင်းၼၢင်းၽယႃးတူၼ်ဢွင်ႇဢၢတ်ႇ ၼင်ႈၼိူဝ်ႁိၼ်သီႇလႃး ပၢၼ်သူမ်ၵုၼ်း ဝၼ်းၼၼ်ႉလႄႈ။ တီႈၼၼ်ႈ တၢဝ်ႉပရမသၼ်ၸႆးတူၼ်ပူဝ်ႇ ၸုင်ႇၸဵၼ်ၸႃလူဝ်ႇ ရႃႇၸႃႇတေႇဝီႇ ဝႃႈ လူလႃးၼၢင်းၽူႇသႃႇလီႇဢၶၢဝ်း ၼႂ်းမိူဝ်ႈရဝ်းသီႇတၢဝ်ႉဢွင်ႇၶၢၼ် ပူႇယႃႈလၢၼ်တင်းမူႇ ၽွမ်ႉၵၼ်ၶဝ်ႈပႆသူႇတီႈလဵဝ်။ ၵွင်တုၵ်ႉပဵဝ်ဢၼ်ယႂ်ႇ ၸၢင်ႈသုၵ်ႉမႆႈပိုင်ႈမီး ႁဵတ်ႇၼၼ်ႉ ၵူၸၢင်ႈလီလႃးၶဝ်ႈပႆၵွၼ်ႇ ၼၢင်းၸုင်ႇယွၼ်ႉတၢမ်းလင်။ ထၢတ်ႈၼၼ်ႉ ယင်းသွင်လၢၼ်ၵမ်ႇၽႃႇ ၸုင်ႇႁိုဝ်ႈပႆတၢမ်းယႃႈပိုင်ႈၵူၼ်းၸႃလႄႈ။ ၵၼ်တၢဝ်ႉပရမသၼ်ၸႆးၵၢဝ်ႇလႅဝ်ႉ ယင်းလူတ်ႉၵႅဝ်ႈတင်းလၢႆ ႁိုဝ်ႈၵူၼ်းမၢႆပဵၼ်မူႇ ဝၢႆႇၼႃႈသူႇတၢင်းမႃး တႅင်ႇသႃလႃးယူႇၽဝ်ႈ ပိူဝ်ႈပဝ်ႇႁိုဝ်ႈၼိူဝ်လၢႆးၶဝ်ႈမႃးဝဵၼ်း လူင်းၸၢၵ်ႇၸၢင်ႉၼႃးၵိၼ်းတူၽႃႇသိူတ်ႇ ၶဝ်ႈပႆသူႇတီႈတၢဝ်ႉတူၼ်လမ်ႉလိူၼ်သႃလႃး။ မီးသေၼႃးဝႅတ်ႉလွမ်ႉ ႁဵၼ်းႁႄႇဢွမ်ႈ ပဵၼ်ပရိဝၢၼ်း ဝၼ်းၼၼ်ႉလႄႈ။ တမထင်ႇ ပၵႃႇသဵၼ်တု သတ်ႉထႃႇ ဢႁႃႇ သတ်ႉထႃႇ သပ်ႉပၺ်ႇၺူႇ တူၼ်လမ်ႉလိူတ်ႈ ထိုဝ်ပင်ၵိူတ်ႇၵႃႇထႃႇဝႃႈ ၼိဝႃႇတိတွႃႇ ၼရတ်ႉထင်ႇ ဝုတ်ႉထႃႇဝေႇတၼႃႇယေႇ သိယု ဢေႇၵင်ႇ ဢရၺ်ႇယေႇ ဝိႁရၼ်ႇတင်ႇ ဝုတ်ႉထႃႇပိတင်ႇ ဢုပၵႃႇမိ။ ၽိၵ်ႉၶဝေႇ လူလႃး ၽိၵ်ႉၶုတင်းလၢႆ ၼႂ်းမိူဝ်ႈသၢႆၶတ်ႉတိယၸၢတ်ႈ တၢဝ်ႉထိရၢၼ်ႇသၼ်ၸႆး ၶဝ်ႈပႆလႃႇထၼႃး ၶိုၼ်ႈၶီႇၸၢင်ႉမႆႈတူဢွင်ႇဢၢတ်ႇ ၸိုဝ်ႈၽႃႇၸႆးယႃႇရၢၼ်ႇၼႃးၵိၼ်း ထိုင်သၼ်ထဵၼ်ပႃႇမႆႉ တီႈၸိုမ်ႈၵႆႈတၢဝ်ႉထႆးတူၼ်ၸီး လူတ်ႈလီလႃးလူင်းသူႇ ၽၢၵ်ႇၸၢၵ်ႇၶေႃးၸၢင်ႉယူႇထေႃးရၼီး ၽႃႈသပႆလီႁွႆႈပႃႇသၢႆႉ ယွၵ်ႈယၢင်ႇယၢႆႉတဵဝ်းပႆ ယေႃးမိုဝ်းတူၼ်သႆသႂ်ႇၵဝ်ႈ ဢမၢၼ်ႇၸဝ်ႈတဵမ်တူၼ် ဝႆႈၸွမ်ထၢၼ်လုၵ်ႈၵႅဝ်ႈ ၵၼ်လွတ်ႈလႅဝ်ႉသႃလႃး ၸင်ႇၶႆႈလႃႇထၼႃး ၽႃႇရသီႇလုၵ်ႈတၢဝ်ႉ ႁိုဝ်ႈဢွင်ႇၸၢင်ႉလၢဝ်ႁိမပၢၼ်း မိူဝ်ႈၼၼ်ႉလႄႈ။ တထသ ၵုမႃႇရင်ႇ သုပရမ်ႇမၼင်ႇ ၵၼ်ၽြႃးရႃႇၸႃႇတူၼ်ပူဝ်ႇ ႁၼ်ၸဝ်ႈၼေႃးရသီႇ လူၺ်ႈသၼ်သႃႇလီႇၼႂ်းပႃႇ ပဝ်ႇမီးၽယႃးလႃႇမႃးပဵၼ် ယူႇၸမ်လိၼ်သိၼ်လႅဝ်ႉ ၼႂ်းၵူႈၵႅဝ်ႈသႃလႃးလႄႈၼႃႇ။ တၼ်ႇၸ တိသႃႇၼႃႇ သူၼ်ႇဝႃႈ ၽႃႇသၼ်ႇထႃႇသွင်ၼေႃႇ ၵၼ်ဝႃႈလႅင်းႁၼ်တၢဝ်ႉတူၼ်ပူဝ်ႇတဵဝ်းမႃး ဢၼ်မီးသၼေႇႁႃႇလင်လုၵ်ႈတဝ်ႈ ၵိုဝ်းဝိတ်ႉသၼ်ႇတရႃႇၸဝ်ႈ လႄႈၼၢင်းမထီႇ ဢုၼ်ႇဢွၼ်ႇၼၢဝ်ႉတုရသၢၼ်။ ဢၼ်ဝႃႈၼၢင်းမထီႇတူၼ်ဢွင်ႇဢၢတ်ႇ ၵေႃႈမႃးၵူမ်ႈၶၢမ်ႇတႅပ်ႇၽြႃးပၢတ်ႇထႆႉတူၼ်ႁူဝ် ဢၼ်ပဵၼ်ၽူႈၽူႈၼၢင်း ဝႆႈၶၢမ်ႇလႅဝ်ႉ ၼၢင်းၵႅဝ်ႈၵၢဝ်ႇၸိၼ်ၸႃ ဝႃႈ ၶႃႈလႄႈ ၽြႃးပဵၼ်တႃဢိူၺ်း ၸဝ်ႈၶွႆႈ ၶႃႈၼွႆႉၸိုဝ်ႈမထီႇ ထုင်းၵေႇသီႇမူၼ်ႇၵဝ်ႈ ၶႃႈဝႆႈၽြႃးပၢၼ်ၸဝ်ႈတၢမ်ၵွင်လႄႈၼႃႇ။ သၼ်ၸႆးယူႇ ဢၼ်ဝႃႈ ၽယႃးသၼ်ၸႆးတူၼ်ပူဝ်ႇ ဝၢႆႇၼႃႈလေႃႇပုၼ်ႇတႃႇ ဢဝ်ႁတ်ႉထႃႇလုမ်ႈလႅဝ်ႉ လင်လုၵ်ႈၵႅဝ်ႈတင်းသွင်ႁၼ်ႉလႄႈ။ တတူဝ်ႇ ၼႂ်းမိူဝ်ႈၶႃႈသၼ်ႇထႃႇၸိုင်ႈၸဝ်ႈ ပေႃႈလုၵ်ႈတဝ်ႈႁၼ်ၵၼ် တူင်ႉတိၼ်ၽၼ်သုင်မႆႈ လွင်ႉလမ်ႇႁႆႈလူင်လၢႆ ၼႂ်းမိူဝ်ႈလွၼ်ႉၶႃႈႁၢႆ မိၼ်ၵၢတ်ႇၶဝ်ႈသူႇဢဝႃႇၸိၼ်ၸႃ ပိူင်ပၼ်ၽႃႇသၼ်ႇထႃႇတူၼ်ပူဝ်ႇ ၵၢဝ်ႇသိုင်ႈလုၵ်ႈတဝ်ႈၼေႃႇသၢႆၸႂ်ဝႃႈ ၵႃႇၸိ တေႇ ၵုသလင် ပုတ်ႉထႃႇ ၵႃႇၸိ ပုတ်ႉထႃႇ ဢၼမယင် ၵႃႇၸိ ဢုၼ်ႇၸေႇ ၼယႃႇ ပေႇထႃႇ ၵႃႇၸိ မူႇလၽႃႇလ ပႁုလင်ၼီႇ။ ပုတ်ႉထၸဝ်ႈ လုၵ်ႈလၢင်းၵႄႇပေႃႇ သူၼ်ႇဝႃႈ သွင်ၼေႃႇၼဝ်ႈသၢႆၸႂ် မႃးယူႇၼႂ်းလွင်ႈၾႆးပႃႇၵႂၢင်ႈ လူၺ်ႈဢၼ်ပုၼ်ႇသၢင်ႈပႃႇရမီႇ ယင်းၵွႆႈသၼ်သႃႇလီပဝ်ႇၶၢတ်ႇ ႁႃၽႅတ်ႇတီႈပဝ်ႇလႆႈယင်းမီး ယင်းၵွႆႈလဵင်ႉဢိၼ်းထီးပႆပဝ်ႇၶၢတ်ႇ ၵႂၢမ်းတုၵ်ႉႁႃၵမ်ႁၢႆ ဢၼ်ၼိုင်ႈႁူဝ်မၼ်းလၢႆလုၵ်ႈမႆႉ ယင်းၵွႆႈလႆႈပေႃးၵိၼ် လိူၵ်ႈယုင်းပိၼ်ႇယႃႉယႂ်ႇ ယႃႉယႂ်ႇ ယင်းပေႃးမႃးတႆႇၶူမ်းတူၼ် ငူးၼွႆႉသူၼ်းသွၼ်ႇသဵဝ်ႈ ပဝ်ႇမႃးၵဵဝ်ႇၵွတ်ႇပိၼ်ႁိင် ၼႂ်းလွင်ႈသိင်ပႃႇၵႂၢင်ႈ သိူဝ်းၶူင်သၢင်ႈလွင်ႈလွၼ်ႈ ပဝ်ႇမႃးၼွၼ်းၵႆႇၵႂၢင်ႈ တီႈၸိုမ်ႈၶၢင်ႈသႃလႃးၸႃႇလိုဝ်ႇ။ အထ မႁႃႇသၼ်ႇတူဝ်ႇ ပိတ်ႉတုပၸ်ႉၸယင်ႇ သုတႃႇ ဢႃႇႁ မိူဝ်ႈၼၼ်ႉ ၽြႃးမႁႃႇသၼ်ႇၸဝ်ႈ လႆႈယိၼ်းၵမ်း ပေႃႈၽူႈငဝ်ႈၸိၼ်ႇၸႃႇ ဢၼ်ၸၢင်ႈၾႃႉသႂ်တွမ်တၢၼ်ႇ ထွႆႈၶေႃႈပိၼ်ႇတႃဝႃႈ ဢတိၼေႃး ၸီႇဝိတႃႇ တေႇဝ ၶႃႈလႄႈ မႁႃႇရႃႇၸႃႇၸဝ်ႈ ၶိူဝ်းလုၵ်ႈတဝ်ႈ မႃးယူႇၵၢင်ၾႆး ၵႆမိူင်းလဝ်ႈၵႅၼ်ႇမၢၵ်ႈ ၸီႇဝိတ်ႉႁၢၵ်ႇလေႃးတၢႆ ႁဵၼ်းၶွင်ၶႂၢႆႁႃလုၵ်ႈမႆႉ ပႆသွၼ်ႇသႂ်ႇမႃးၵိၼ် ၶုတ်းမၼ်းလိၼ်ႁူဝ်သၢၵ်ႇ လႆႈလႅဝ်ႉႁၢၵ်ႇၼမ်မႃး လဵင်ႉတူၼ်လႃးပၢႆးၼႃႈ ၸီႇဝိတ်ႉၶိူဝ်းၶႃႈႁၢင်ႈပဵၼ်မႃး မီးဢႃႇၵၢၼ်လၢႆမၢၵ်ႈ ၵမ်ႇလၢႆႁၢၵ်ႇလၢင်းၼႃႇၸႃႇလႄႈ ၶႃႈလႄႈ ၽြႃးရႃႇၸႃႇတူၼ်ယႂ်ႇ ပဵၼ်ၸဝ်ႈၽႂ်သီပိၼ်း ၶိူဝ်းၶႃႈထႃႇရူင်းသိၼ်တုၵ်ႉယၢၵ်ႈ ႁဵၼ်းၽၢၼ်ႇၸၢင်ႈသူမ်ပတ်ႉ လႆႈၶႃႈၼၼ်ႉမီးမၢၵ်ႈ ၵႂၢမ်းတုၵ်ႉႁၢၵ်ႇသွၼ်တူၼ် လူၺ်ႈတဵဝ်းႁူၼ်တိၼ်ၼိူင်ႇ ႁိုဝ်ႈလူႉယိူင်ႈၵွင်လီ ၵိုဝ်းလင်သႃႇရထီး ၽူႈၸလၢတ်ႇ မႃးသွၼ်မႃးၵႅဝ်ႈႁၢင်ႈၽင်ၵမ် တုၵ်ႉႁႃထမ်းလႆႈယၢၵ်ႈ မႃးသွၼ်ၶိူဝ်းၶႃႈႁၢင်ႈလူႉၵွင်လႄႈ ပေႃႈၽယႃးႁိူၺ်း ဢၽိၼူ ၶႃႈလႄႈ ပေႃႈၽယႃးတူၼ်ယွတ်ႈမၢၵ်ႈ တႄႇမိူဝ်ႈၶိူဝ်းၶႃႈၽၢၵ်ႇတီႈလီ ၽႆးၶပ်ႉၼီမႃးယူႇ ၼႂ်းၵႅဝ်ႈၵူႈၵႆၵူၼ်း တဝ်ႈမီးတူၼ်လိူင်လၢၵ်ႇ ပေႃးဝႃႈလႆႈပၼ်ၽၢင်ၽႃႉပုၼ်လိူင် လႄႈၼၢင်းမိူင်းတူၼ်မႄႈ တုၵ်ႉၼၢင်းၵႄႇၼၢင်းၼႃ လူၺ်ႈဢၼ်သဝႅင်ႁႃ ႁူဝ်မၼ်းလႄႈလုၵ်ႈမႆႉ ယိၼ်းသုင်မႆႈလိူဝ်ၸႂ် ၼမ်ႉတႃလႆပဝ်ႇၽၢၵ်ႇ ၶမ်ႈၸဝ်ႉႁၢၵ်ႇၽွမ်ႉၽၢၼ်မၢင်ႇလႄႈ ဢေႇဝၼ်ႇၸ ပၼႃႇဝတွႃႇ ၵၼ်မႁႃႇသၼ်ႇၸဝ်ႈၵၢဝ်ႇလႅဝ်ႉ ဢၼ်ၸင်ႇထၢမ်ႁႃလုၵ်ႈၵႅဝ်ႈပုၼ်တႃ ၸုင်ႇၵၢဝ်ႇၵႃႇထႃႇဝႃႈ ယေႇ ပိ တေႇ ၸီႇဝိသေႇ ထသ်ႉသ တႃႇယႃႇတ ပထမ ၼသ မရိ ၸိ ၼ ၸုၽု ၸႃႇရိ ၵၼ်ႇႁႃႇ ၽမ ၼသ ဝၼ ၼုၵူႇ ဢသ ရႁိ လင်ႇၼီႇ သမုတ်ႉတိ ၶႃႈဝႆႈ မႁႃႇရႃႇၸႃႇၸဝ်ႈ ဢၼ်ဝႃႈသွင်ၼေႃႇၼဝ်ႈၵုမၢၼ်း ၵိုဝ်းဝႃႈ ၸႃႇရိၶၢၼ်ႇ သလၢတ်ႇ ၼၢင်းၼွႆႉၼၢတ်ႈၵၼ်ႇႁႃႇ ပဵၼ်လၢၼ်ပူႇၽယႃးၵႅၼ်ႇထႆး ၵူၼ်းသိုပ်ႇဝႆႉဝူင်ႇသႃႇ မီးၵႂၢမ်းၽၢတ်ႇထၼႃႇမၢင်ႇၽႂ် ၶႂ်ႈပဵၼ်ယႂ်ႇသူၺ်ႇမိူင်း ဝဝ်ႇၼၼ်ႉၼိုင်ႈဢူႈၵၢတ်ႇ ၶႃႈၵေႃႈလႆႈၽႃႇသၢၼ်ဢဝ်တၢၼ်း ၵႄႇၽြႃးမၼႃႇၸၢၼ်ပူႇထဝ်ႈ ဢၼ်ႁၢင်ႈၶဝ်ႈမႃးၶေႃ ၶႃႈယေႃးတၢၼ်းပဝ်ႇဝႆႉ ဝၢင်းၶႂ်ႈလႆႈသပ်ႉပၺ်ႇၺူႇ ၽၢမ်းသၼ်ႇထူၼမ်းၵႂႃႇ လွင်ႈဢိူၼ်ႈလႃႈၶမ်းပႆ တီႈဝႆးဝႆးလိပ်းၽင်ႇ ပဝ်ႇႁိုဝ်ႈၼင်ႈသၵ်းယၢမ်း တႄႇဢႃႇရၢမ်းၸိမ်ႇၵႆ လုၵ်ႈၼွႆႉႁႆႈလီလွၼ်ႈ မိူၼ်ၸင်ႇဝူၼ်ႉမိၼ်ၸၢတ်ႈ ၼႂ်းဢဝၢၼ်ႇလူင်လွၼ်ႈ လူႉဝႃႈၸင်ႇပႆတူင်ႇၼႂ်းၼင်ႇၵွၼ်ႇတၢင်ႇလၢဝ် ယင်းလူႉၶၢဝ်ႇသွင်လၢၼ် ၸုင်ႇမွၵ်ႇပႃႇဝတိသၢၼ်လုၵ်ႈထဝ်ႈ ႁိုဝ်ႈၽြႃးၸဝ်ႈၵၢဝ်ႇသင်ၵမ်း ယင်းမၼူဝ်းႁႅင်ႈၶႆႈ ပိူဝ်ႈႁိုဝ်းယႂ်ႇတၢမ်မႃး မိူၼ်လင်ႇမေႃယႃၽူႈၸလၢတ်ႇ ဢၼ်ၸၢင်ႈဢၢၼ်ႇယဝ်ႈယႃ ႁိုဝ်ပိၼ်ႇလႃးႁၢႆၸၢၵ်ႇ ၵႄႇၸၢႆးၽူႈလမ်းပၢၵ်ႇလႄႇလွၼ်ႉ ၼၼ်ႉငူးဝူၼ်ႉၶူမ်းတွတ်ႇ ပၢႆးၼႂ်းႁေႃၸၢင်ႈတၢႆ။ ယိၼ်းၶႃႈႁၢႆသုၵ်ႉမႆႈ ၶေႃၽြႃးၸႃႉၸဝ်ႈ ပေႃးလင်ႇမေႃယႃၼၼ်ႉတိူဝ်ႉ။ တၢဝ်ႉပရမသၼ်ၸႆး တူၼ်ဢူင်ဢၢတ်ႇ လႆႈယိၼ်းၵႂၢမ်းၽယႃးဝေႇသၼ်ႇတရႃႇ လၢတ်ႈပူႇၸႃႇ ၸုင်ၸၢင်ႈၵၢဝ်ႇပဵၼ်ၵႃႇထႃႇဝႃႈ ဢုပၵုမႃႇရႃႇၼိ ၵိမိတွႃႇ ၸႃႇရိၵၼ်ႇႁႃႇ ၸိၼႃႇ ၸုၽူႇ ၽမၼႃႇသႃႇ ထၼင်ႇ တတွႃႇ ပုတ်ႉထႃႇ မမ ၽယိ ဢႃႇသသိ။ လူလႃႇၸဝ်ႈလုၵ်ႈလၢင်းၵႄႇပေႃႈ ဢၼ်ဝႃႈလၢၼ်ၼွႆႉၼေႃႇဝူင်းသႃ ၵိုဝ်းဝႃႈ ၸႃႇရိၵၼ်ႇႁႃႇ ပီႈၼွင်ႉ ၵိုဝ်းႁၵ်ႉမိူဝ်းလွတ်ႈႁွင်ႈမိူင်းလဝ်ႈ။ ပေႃႈၵေႃႈဢဝ်ၶဝ်ႈၶွင်မႃးထႆႇ ပဵၼ်လင်ႇတၼ်းၵႃႈဝႆႉၸူးဢၼ်ဢၼ် သွင်ၸွမ်ထၢၼ်းလုၵ်ႈၵႅဝ်ႈ ပေႃႈထႆႇလႅဝ်ႉပဵၼ်တႆး ပူၼ်ႉဝိသႆၽၢမ်းထဝ်ႈ ပတ်ႉၼီႉသွင်ၸဝ်ႈယူႇပၢႆးလင် ၸုင်ႇဢဝ်ၵၼ်ၾင်းပေႃႈ ထူၺ်ႈၸႂ်မေႃယိၼ်းလီလႄႈတိူဝ်ႉ။ တင်ႇသုတွႃႇ မႁႃႇသၼ်ႇတူဝ်ႇ သူၼ်ႇဝႃႈ မႁႃႇသၼ်ႇတရႃႇသီႇ လႆႈယိၼ်းၵႂၢမ်းၵၢဝ်ႇပေႃႈ ၸႂ်ၸဝ်ႈမေႃၸူမ်းပၢၼ်ႇ ၸိုင်ႇပတိသၼ်ႇထၢၼ်ႇပၢႆးၼႃႈဝႃႈ ၵႃႇၸိတေႇ ၵုသလင်ႇ လင်ႇၼီႉ ၶႃႈဝႆႈၽြႃးပိတႃႇထိရၢတ်ႈ ၽုင်ၽျၢတ်ႈတီႈၶႆႈပဝ်ႇမီး ၵႂၢမ်းသၼ်ႇသႃႇရီႇ ယင်းၵွႆႈလႆႈ ၵႄႇပၢၼ်ထႆး ယင်းမီးၸႃႇလိုဝ်ႈ ဢၼ်ၼိုင်ႈ ၼၢင်းၽူႇသႃႇရီႇ တူၼ်မႄႈ ထဝ်ႈၼၢင်းၵႄႇ ယင်းမီး ဝႆႉတႃႇလီႇသမိူဝ်ႇၵဝ်ႇ ပဝ်ႇမိူၼ်သဝ် ပဝ်ႇမွၼ်ႇသဝ် သႂ်ငၢမ်းၸႃႇလိုဝ်ႈ။ တီႈၼၼ်ႈ တၢဝ်ႉပရမသၼ်ၸႆး ဢၶၢဝ်ႇ ၸုင်ႇတၢၼ်းလေႃႇတၢဝ်ႉၸဵၼ်ၸႃ လူၺ်ႈၵႃႇထႃႇလင်ႇၼီႉဝႃႈ ၵုသလၼ်ႇၸေႇ မၼေႃး ပုတ်ႉထႃႇ တု ပုတ်ႉထႃႇ ဢၼမယင်ႇ ၸတု ၸၵ်ႉၶုၼႃႇ ပရိႁႃႇရတိ။ လူလႃႇၸဝ်ႈလုၵ်ႈလၢင်းၵႄႇပေႃႈ ၸိုဝ်ႈဝႃႈ ၽျၢတ်ႈတီႈလေႃႇလေႃးၵႃႇ သပ်ႉပတုၵ်ႉၶဝေႇတၼႃႇ လွၼ်ႉမႆႈၵေႃႈ ယင်းႁႃပဝ်ႇလႆႈလီလီ။ မႅၼ်ႈဝႃႈ ရႃႇၸႃႇၽူႇသႃႇရီႇ တူၼ်မႄႈၵေႃႈ ပဝ်ႇထွႆထဝ်ႈၵႄႇသေဝႆႉ သွင်တႃသႂ်တင်းၵူႈ ယင်းတင်ႈယူႇသမိူဝ်လီလႄႈၼႃႇ။ မႁႃႇသတ်ႉတူဝ်ႇ ဢၼ်ဝႃႈ ၽြႃးမႁႃႇသၼ်ႇၸဝ်ႈ ၸုင်ႇၵၢဝ်ႇထၢမ်ၸိုင်တၢဝ်ႉသၼ်ၸႆး ဝႃႈ ၶႃႈဝႆႈပေႃႈၽယႃးပဵၼ်ၸဝ်ႈ သၽႃႇဝသူင်ႇသဝ်ၼႃႇၼႃႇ ပဝ်ႇမီးၵႄႇၸၢဝ်းၸၼ ပူၼ်ႉယူႇထႃႇၼႂ်းၼွၵ်ႈ ပႃႈၼွႆႉၶႂၢင်လိူင်လႆ ယင်းပဵၼ်ပႆလင်ၵဝ်ႇ ပဝ်ႇယၢင်ႈၶဝ်ႈမီးၾႆး လူၵႃႇလႆႈပဝ်ႇတွင်ႉ ပဝ်ႇၵိင်ႇၶႂၢင်ၵႂၢမ်းသင် လူမိူၼ်လင်ယၢင်ႇၵဝ်ႇ သမိူဝ်လင်ၶႃႈ ယင်းမိူင်းၸႃႇလိုဝ်ႈ ယူႇယၢၼ်ႁၢမ်းၶိူင်ႈၶီႇ ပဵၼ်တီႈၼင်ႈၽုင်လႆ ယင်းပဵၼ်ပႆပဝ်ႇတမ်ႇ ပဝ်ႇလူၶမ်ၸိမ်းႁၢႆ ၸၢင်ႉမႃးလၢႆမူၼ်ႈမၢင်ႇ ၵပ်းၵၢင်ႇမူႇဝူဝ်းၵႂၢႆး ၽႄႈလူင်းလၢႆထီႇထွႆ မိူၼ်လင်ႇမိူဝ်ႈၶႃႈၼွႆႉ ယူႇယင်းမိူင်းၸႃႇလိုဝ်ႈ ဢၼ်ၼိုင်ႈ ႁႃႈၽူၼ်ၼိုင်ႈထႅဝ်ထၢင်ႇ ယင်းၵွႆႈလင်လႆလူင်း တဵမ်ၼမ်ႉတဵမ်ဢူင်းၸူးၵမ် ပဝ်ႇႁႅင်ႈၽမ်ႇသႂ်ငၢမ်းၸႃႇလိုဝ်ႈ။ တႃႇတူဝ်ႇ တီႈၼၼ်ႈ တၢဝ်ႉပရမသၼ်ၸႆး တူၼ်ပေႃႈ ၸုင်ႇတၢၼ်းလေႃႇပုၼ်ႇတႃႇ ဝႃႈ ဢထူဝ်ႇ ဢရူဝ်ႇၵျင်ႇ ယူဝ်းၵႃႇမေႇ လူလႃႇၸဝ်ႈလုၵ်ႈလၢင်းၵႄႇပေႃႈ တႄႇမိူဝ်ႈၸၢဝ်းမိူင်းသေႃးၸႂ်ၼီႈ ယင်းတၢဝ်ႉတူၼ်ပုၼ်မီးမၢၵ်ႈ ႁိုဝ်ပၼ်ႇၽၢၵ်ႇမိူင်းမႃး ၽၢႆႇတႆးလႃးတုင်ႉတိတ်ႉ ၵႃႇမၶဵၼ်လိမ်မိူင်း ယင်းသႂ်လိူင်လင်ၵဝ်ႇ ပဝ်ႇသူင်ႇသဝ်ၽၢၼ်ၸႂ်လႄႈၼႃႇ။ ၸၼပတႃႇ ပုၼ်ႇလိူင်ႇလၢတ်ႈ ယင်းၵွႆႈဢၼ်ပဵၼ်ပႆ ပၢၼ်မိူင်းသႂ်လင်ၵဝ်ႇ ပဝ်ႇသူင်ႇသဝ်လူၵႃႇ။ ႁႃႈၽူၼ်ထႃႇရႃႇ ထႃႇရႃႇတူင်ႇလူဝ်ႇ ပဵၼ်လင်မိူဝ်ႈသွင်ၼေႃႇ တၢဝ်ႉယင်းမိူင်း ဢၼ်ၼိုင်ႈယူႇယၢၼ်လိုင်းလူတ်ႉလၢတ်ႈ ယင်းဢူင်ဢၢၼ်ႇယၢမ်းပႆ ၸၢင်ႉမႃႉသႂ်ယၢဝ်းယိူၵ်ႈ ပဝ်ႇၶမ်းၶိူၵ်ႈတိမ်းႁၢႆ ဝူဝ်းၵႂၢႆးလၢႆၼႂ်းၼွၵ်ႈ ယင်းၽႄႈဢွၵ်ႇႁၼ်မႃး မိူၼ်ၽြႃးရႃႇၸႃႇလုင်းတဝ်ႈ ယူႇပဵၼ်ၸဝ်ႈသူၺ်ႇမိူင်း ဝၼ်းၼၼ်ႉလႄႈ။ ၽူႈသထေးၽိၵ်ႉၶု ၼႂ်းမိူဝ်ႈၶတ်ႉတိယတင်းသၢမ် ပေႃႈမႄႈလုၵ်ႈ ယင်းထွႆထုင်ႉပႆမႃး ဢၼ်ဝႃႈၼၢင်းၽူႈသႃႇလီႇတူၼ်မႄႈ လမ်ပိုင်ႈတႄႇဢေႃးရႃႇထႆႇ ဝႃႈၵူၼ်းၵူႈပႆ ပဝ်ႇၵၢတ်ႇတၢဝ်ႉထီႇရႃႇတင်းသၢမ် ပၼ်တဝ်ႈၵႂၢမ်းႁၢႆသူၵ်ႈ လူၺ်ႈဝိပယုင်ႇပဝ်ႇပၢင်မၢၵ်ႈလႄႈ ၼၢင်းၵႅဝ်ႈၵွႆႇတဵဝ်းပႆ ၵပ်းလူၺ်ႈၽုင်ယူဝ်းထႃးပဝ်ႇၼွႆႉ ၶဝ်ႈမႃးသူႇၽႃႉယွၼ်ႇသွႆႈ ၸွမ်းထၢၼ်းမိူဝ်ႈၼၼ်ႉလႄႈ။ တမတ်ႉထင်ႇ ပၵႃႇသဵၼ်ႇတု သတ်ႉထႃႇ သတ်ႉထႃႇ သပ်ႉပၺ်ႇၺု တူၼ်ယွတ်ႈယွတ်ႈ ၽြႃးၸဝ်ႈပူၼ်ႉလူၵ်ႈလူၵႃႇ ယင်းပႃႇလိပႆႇၸႅင်ႈ ပႃႇၵေႃႇသႅင် တေႇသၼႃႇ ပဵၼ်ၵႃႇထႃႇဝႃႈ ဢိၸေႇဝမၼ်ႇတႃႇၼင်ႇ မႃႇတေႇသင်ႇ ဢတိသတ်ႉထႃႇ ရႃႇၸပုတ်ႉထေႇ ၵီႇရိတွႃႇရေႇ ပတိၵႃႇ ၽိၵ်ႉၶဝေႇ တူလႃႇ ၽိၵ်ႉၶုတင်းလၢႆ တီႈၼင်ႇရႃႇၸႃႇၼင်ႇ ၼႂ်းမိူဝ်ႈတၢဝ်ႉတင်းသၢမ် ပေႃႈလုၵ်ႈ တၢၼ်းထွႆထုင်ႉပႆမႃး ပိူင်ပၼ်ရႃႇၸ ၽူႈသႃႇလီႇ တူၼ်ပဵၼ်လုၵ်ႈသၢဝ်သီႇမတႃႇလၢတ်ႈ မီးယူတ်ႉၼၢတ်ႈလိုဝ်းသႃႇ ၼင်ႇၵေႃႈပႆပိၼ်ႇၸႃႇရၼႃႇ လူႇလွတ်ႈ ၶဝ်ႈပႆသူႇတူၼ်ယွၼ်ႇၸႂ်ပုၼ် ၼၢင်းလူႇပုၼ်ၼၢဝ်သူတ်ႇ လူတ်ႉပဝ်ႇၶေႃယင်းယၢၼ် မီးဢႃႇၵၢၼ်တိၼ်ပဝ်ႇ ၼၢင်းတၢဝ်ႉတဝ်ႈတဵဝ်းလိၼ် ပဝ်ႇပွင်တိၼ်သုမ်းၵိူပ်ႇ တဵဝ်းတွင်ႉတိုၼ်ႇႁူၼ်တၢင်း ဢၼ်မီးၼၢင်းၼၢတ်ႈသၼူမ် ဝႅတ်ႉလွမ်ႉ မဵၼ်ႁႄႇဢွမ်ႈတိုမ်းတၢမ် မႃးလွၼ်ႉၶၢင်ႈဢႃႇရၢမ်းပႃႇမႆႉ ၼႂ်းတီႈၵႆတၢဝ်ႉထႆးတင်းသၢမ် တၼ်ႇၸႃႇတိသႃႇၼႃႇ ယၢမ်းၼၼ်ႉ ၽြႃးရႃႇသီႇၵႅၼ်ႇတႆႈ ၵပ်းလူၺ်ႈလုၵ်ႈသပႆႉမထေး ႁၼ်ၼၢင်းၽူႈသႃႇလီႇတူၼ်မႄႈ ဢၼ်လူင်းတႄႇမိူင်းမႃး မီးဢႃႇလႆးဢၼ်လၢင်ႉလူႇ ဢွင်ႇထႆးဢွင်ႇပႆတွၼ်းတႄႇၼွင်ႉဢႃႇရၢမ်း သူၼ်ႇဝႃႈၼၢင်းမၼ်းထီးငၢမ်းငႄႈ ၶႃႈဝႆႈမႄႈတေႇဝီႇ ဝႃႈၶႃႈတူၼ်ၸိုဝ်ႈမၼ်းထီးသီႇသပႆႉ ၶႃႈဝႆႈမႄႈၵႅၼ်ႇတႆႈမႃႇတႃႇ လူၺ်ႈသီႇလသႃႇယင်ႇၶႃႈၼႆႉလႄႈ တူၺ်းၶတ်ႉတိယႃႇ ဢၼ်ဝႃႈၶတ်ႉတိယႃႇတင်းသွင် ပုၼ်မၢၵ်ႈ ဢၼ်ဢွင်ႇၽၢၵ်ႇသႃႇလႃႇ ပႆတွၼ်ႈရႃႇၸႃႇ ၽူႈသႃႇလီႇတူၼ်မႄႈ ယိၼ်းယိုၼ်းတႄႇႁၼ်ပဝ်ႇမိုၼ်းၼၢၼ်း သူၼ်ႇဝႃႈသွင်ၵုမၢၼ်ပီႈၼွင်ႉ ၵေႃႈၶဝ်ႈပႆသူႇႁွင်ႈဢႃႇရၢမ်း ပႃးၵႂၢမ်းလူၺ်ႈရုပ်ႈသူမ်ငၢမ်းယိင်ႈယွႆႈ ဢၼ်မီးလဵၵ်ႉၼွႆႉ ႁၢင်ႈပဵၼ်ပရိဝၢၼ်ႇ ၼၢင်းမထေး မီးဢႃႇၵၢၼ်လႅင်းၽေႃႇ ဝၢႆႇၼႃႈလေႃႇတၢင်းမႃး ဢၼ်သွင်ပုတ်ႉတႃႇလုၵ်ႈတဝ်ႈ ဢၼ်တႆႇတဝ်ႈၶဝ်ႈမႃးႁႃ ယၢမ်းၼၼ်ႉ ၼၢင်းၽယႃးတူၼ်မႄႈ လႅၼ်ႈပႆတွၼ်ႈပႆလမ်းတႄႇတၼ်းၵႆ ၼၢင်းမီးၸႂ်သူင်ႇသဝ်ႈ လွင်ႉႁႆႈသူႇလုၵ်ႈတဝ်ႈသွင်သီ မိူၼ်မႄႈဝူဝ်းတူဝ်မီးလုၵ်ႈၼွႆႉ ၸႂ်ၵိုင်ႇႁွႆႈဢႃႇလႆး လုၵ်ႈႁၢႆပႆပၼ်ႇၽၢၵ်ႇ တႄႇၸဝ်ႉႁၢၵ်ႇၵႆၵၼ် ယိၼ်းႁၼ်မႃးဢေႇ တူဝ်မႄႈလႅၼ်ႈမႃးႁႃ ဢုပမႃႇလင်ႇၼၢင်းတၢဝ်ႉ ဢၼ်ၽင်ႇၽၢဝ်ႇမႃးႁႃလုၵ်ႈတင်းသွင် ဝၼ်းၼၼ်ႉလႄႈ။ တမတ်ႉထင်ႇ ပၵႃႇသဵၼ်ႇတု သတ်ႉထႃႇ သတ်ႉထႃႇ သပ်ႉပၺ်ႇၺု ယွတ်ႈယွတ်ႈ ၽြႃးသႅင်သူၼ်ၼမ်းမႃး ယင်းၵႃႇထႃႇလင်ႇၼႆႉဝႃႈ မႃႇတိ ၸ ပုတ်ႉတႃႇ ၵႃႇတိ သႂႃႇ တုရတေႃး သေႃးထိ မၵတႃႇ ၵလၼ်ႇတ မၽိထႃႇ ဝိင်ႇသု ဝသ်ႉသႃႇ ၵႃႇရပမႃႇတရင်ႇ လင်ႇၼႆႉ ၽိၵ်ႉၶဝေႇ တူလႃႇ ၽိၵ်ႉၶုတင်းလၢႆ ဢၼ်ဝႃႈသၢႆၶတ်ႉတိယၸၢတ်ႈ လုၵ်ႈတၢဝ်ႉမတႃႇလၢၼ်ႇတေႇဝီႇ ႁူႉၸိုဝ်ႈမၼ်းတီႈဢႃႇ ၶိုဝ်းႁၼ်လုၵ်ႈၼိူဝ်ႉတူၼ်မႃး ၼၢင်းၽယႃးလူတ်ႇလွင်ႉႁႆႈ လႅၼ်ႈပႆတႄႇၵႆသွင်သီ။ သူၼ်ႇဝႃႈ ၸဝ်ႈၸႃႇလီႇတူၼ်ပီႈ ႁၼ်မႄႈလွင်ႉႁႆႈလႅၼ်ႈမႃးႁႃ ပေႃးဝႃႈၸၢင်ႈတႃႇလူင်တူၼ်ယူႇလႆႈ လွင်ႉႁႆႈလႅဝ်ႉလႅၼ်ႈပႆတေႃႇၼၢင်းၽယႃး။ ဢုပမႃလင်လုၵ်ႈဝူဝ်းတူဝ်ၼုမ်ႇၼွႆႉ ၸႂ်ၵိင်ႇႁွႆႈၵိၼ်ၼူမ်း ႁၼ်မႄႈမႃးၸူမ်းမၢၵ်ႈ လုၵ်ႈၼွႆႉႁၢၵ်ႇပႆႁႃၼၼ်ႉလႄႈ။ သူၼ်ႇဝႃႈ ၼၢင်းမၼ်းတီႈႁၼ်လႅဝ်ႉ ယင်းလုၵ်ႈၵႅဝ်ႈသၼေႇႁႃ တႄႇၵႆတႃၼႃႈၼုမ်ႇ ဢၼ်မီးလႅင်းၼွႆႉၽုမ်ႇတဵဝ်းမႃး။ ၼၢင်းႁၼ်လႃႈၸိုဝ်ႈသႃႇဢိုၼ်ႇသၼ်ႇ ဝႃႈလူၼီႈ မိူၼ်လင်ႇၵူၼ်းတင်းလၢႆမုၼ်မၢၵ်ႈ ဢၼ်ၽီႁၢင်ႈတိုဝ်ႉၶိင်း မီးတူၼ်ၸိင်လႃႈလၢဝ် လိၼ်လႅဝ်ႉတၢဝ်ႇၼိူဝ်လိၼ်ႁၼ်ႉလႄႈ သႃႇၵီႇလႃႇလင်ႇၸၢင်ႉလူမႃးၼီႈ ၼၢင်းမီးၸႂ်ဢၼ်လမ်းပၢၵ်ႇ ၵေႃႈလွင်ႉႁႆႈမၢၵ်ႈလိူဝ်တၢႆ။ မီးတူၼ်ၼၼ်ႉသၼ်ႇသၢႆသၼ်ႇ လိၼ်ၽၼ်းပၼ်ႇသယုမ်ႇပႆ တၢဝ်ႇတင်းယိၼ်းၼႂ်းတိုၵ်း ၼွၼ်းၵိင်ႇၵိူင်ႇလိၼ်လၢႆႁၼ်ႉလႄႈ။ ၵုမ်ႇမႃႇရူႇပီႇ မႅၼ်ႈဝႃႈသွင်ၵုမ်ႇမၢၼ်း ဝႆႉဝႅၼ်ႇၵၼ်လုၵ်ႉလႅဝ်ႉလႅၼ်ႈမႃးတၼ်း လူၺ်ႈသၼေႇႁႃဢၼ်လၵ်ႉမႄႈ လွင်ႉႁႆႈတႄႇၵႆမႃး ၵေႃႈသယုမ်ႇတူၼ်လႃႈၸႂ်ၶၢတ်ႇ ၼိူဝ်ဢူင်ႇၼၢင်းတၢဝ်ႉရၢတ်ႈမထေးႁၼ်ႉလႄႈ။ တသ်မိင်ႇ ၶၼေႇ ၼႂ်းၶၼတ်ႉမိူဝ်ႈသွင်ၵုမ်ႇမၢၼ်းပီႈၼွင်ႉ တုၵ်ႉသုင်တွင်ႇဢႃႇရူမ်ႇ ထႅဝ်ၼမ်ႉၼူမ်းတင်းသွင်တဝ်ႈ ၵေႃႈလႆၶဝ်ႈပၢင်ႇသွင်သီမိူဝ်ႈၼၼ်ႉလႄႈ။ သႃႇၸေႇ ၽီၼမ်ႉၼူမ်းတင်းသွင်တဝ်ႈ ပဝ်ႇလႆၶဝ်ႈပၢင်ႇသွင်သီ ပဝ်ႇမီးႁူဝ်ၸႂ်ၶဝ်ႈဢွင်ႇလႆႈ လဵၼ်ႈတိင်ႇၵႆမႃးလၢၼ်ႉၼႃႈၸႃႇလႄႈ။ ဝေႇသၼ်ႇတရူႇပီႇ ပုတ်ႉတူဝ်ႇ တိသႃႇ ၽိယႃႇ သီႇႁုတႃႇ ထႃႇတူႇ ပဝႃႇတိတႃႇ။ မႅၼ်ႈဝႃႈ ၽယႃးဝေႇသၼ်ႇတရႃႇၸဝ်ႈ ႁၼ်လုၵ်ႈတဝ်ႈသွင်သီ ၵမ်းတင်းရႃႇၸႃႇမၼ်းတီႈမီးမိင်ႇ တၢဝ်ႇၵိင်ႇၵိူင်ႇတၢႆပႆ တၢဝ်ႉၸၢင်ႉထလူင်တူၼ်ယူႇတီႈၼၼ်ႈ ပဝ်ႇလႆၵေႃႈလွင်ႉႁႆႈသယုမ်ႇပႆ။ မႅၼ်ႈဝႃႈ ၽယႃးသၼ်ၸႆးတူၼ်ပေႃႈ ၼၢင်းတၢဝ်ႉၼေႃႇၽူႇသလီ သူင်ႇတုၵ်ႉမႄႈၽႃႉၽၢဝ်ႇ ၵေႃႈသယုမ်ႇတၢဝ်ႇလႅဝ်ႉၼွၼ်းပႆ သေၼႃႇၼႂ်း 60000 ပဝ်ႇၼႃႈၸိုၼ်ႈသၢင်ႇၶူၼ်း ႁၼ်ၸဝ်ႈတူၼ်တုၵ်ႉမၢၵ်ႈ ဝႃႈၶဝ်ၽွမ်ႉမၢၵ်ႈသယုမ်ႇတၢႆ။ မႅၼ်ႈဝႃႈ ၵူၼ်းတင်းလၢႆၽူႈဢိုၼ်ႇ ၶဝ်ႁႆႈတိုၼ်ႇပႆမႃး ၽႃႇမၼႃႇတီႈၼၼ်ႈ သယုမ်ႇတၢဝ်ႇႁၼ်တိုင်းၸၼ် မိူၼ်ၵမ်လင်လူမ်းဢၼ်သဵဝ်ႈသွတ်ႇ မႃးပတ်ႉယွၼ်ႇလင်လႆ ၵၼ်ၵွႆပႆဢွၼ်ၼွမ်ႉ ႁိုဝ်တၢဝ်ႇၽွမ်ႉတင်းမူၼ်းၼၼ်ႉလႄႈ။ တသ်မိင်ႇ ၶၼေႇ ၼႂ်းၶၼတ်ႉမိူဝ်ႈၼၼ်ႉ ပႃႇပႃႇတႃႇ ဢၼ်ဝႃႈၶူင်လွႆလူင်ၵိူၼ်ႇၵွင်ႈ ၼၼ်ႉတူဝ်တွင်ႉၵီႇလီႇ ပထဝီႇဝႆႉဝၼ်ႇ ၼမ်ႉၼွႆႉပၼ်ႇတီႈၽွင် သမုၼ်လူင်ၼွင်ၶမ်းၶိူၵ်ႈ ၼမ်ႉပုမ်ႇပိူၵ်ႇလူမ်းသႂ် ၶဝ်သၼေႇလူဝႆ ဝႆႉဢွၼ်ၵွမ်ႈ ဢူၼ်ႈဢွၼ်ၼွမ်ႉပႆမႃး။ တေႇဝလႃႇလၢႆယၢႆးယၢတ်ႇ တေႇဢႃႇၼွမ်ႉၼႃႈသွၼ်ႇၶုၼ်ၼႃး ပဵၼ်ၵူလႃႇဢွၼ်မီးၵွင်ႈ ၼၼ်ႉတူဝ်တွင်ႉထိုင်ၽွမ်ႉ ၵေႃႈမီးဝၼ်းၼၼ်ႉလႄႈ။ ဢထ သၵူဝ်ႇ မိူဝ်ႈၼၼ်ႉ ၽယႃးဢိၼ်းတႃႇၸဝ်ႈၾႃႉ ဝၢႆႇၼႃႈလေႃႇမိူင်းၶူၼ်း ႁၼ်ၼေႃႇတူၼ် ႁၼ်ႁူင်းတူၼ်ၼေႃႇထႆႇ ၼႂ်းပႃႇမႆႉႁိမ်မပၢၼ်ႇ မီးဢႃႇၵၢၼ်သုင်မွမ်ႇ သယုမ်ႇတၢဝ်ႇၽွမ်ႉယူႇထႃႈ။ ၽုင်သေၼႃႇလၢၼ်ႇထႆႇ ၵိင်ႇတၢဝ်ႇဝႆႉလူင်လၢႆ ဢိၼ်းတႃႇၽၢႆလမ်ႇလိူတ်ႈ ပိုင်ႈဝၢင်းၵိူတ်ႇၶုၼ်ၼႃး ဝႃႈၽူႈလႂ်ၸင်ႇမႃးၽၢႆပူတ်ႇ ႁူၼ်လေႃႇတၢဝ်ႉႁူင်းတူၼ် လူၺ်ႈထႅဝ်ၽူၼ်ၼမ်ႉယႂ်ႇ ႁိုဝ်ႁႅင်ႈၶႆႈၵမ်ႁၢႆ ၶူၼ်းၼၼ်ႉတၢႆလူင်ၸိုၼ်ႈ တင်း 60000 ပဵၼ်ပရိဝၢၼ်ႇ ၼႂ်းသၼ်ထၢၼ်ပႃႇမႆႉ ပဝ်ႇဢၢၼ်ႇလႆႈသၢင်ႈၶူၼ်း။ တဝ်ႈမီးတူၼ်ၵူႈတၢဝ်ႉ ၵုၼ်းၽၢဝ်ႇႁိုဝ်ႈၾူၼ်လူင်း ၽယႃးဢိၼ်းၵိုတ်းထူင်တူဝ်ႇ ႁႃၾူၼ်လေႃႇၸေးၸူၼ် ႁႃၾူၼ်လႅၼ်ႈလမ်ႉသူၵ်ႇ ဢၼ်ၼိုင်ႈ ပုၵ်ႉၶလႃႉပၼ်ႇလူဝ်ႇ တူင်ႇမႃးၼႂ်းလူင်ၼႃးပၢႆးလုမ်ႈ တူင်ႇတွင်ႉၸုင်ႇၸူႉၶူၼ်ၶူၼ် လထီးၾူၼ်ဢၼ်သူတ်ႇ ၾႆးၾႃႉယုတ်ႈလူင်ယမ် ၾူၼ်ပဵၼ်လမ်းထုင်ႉတွင်ႈ တူင်ႇၸုမ်ႇႁွင်ႈမႆႉတူၼ် ၾူၼ်လႆမၵ်းပဝ်ႇၸုမ်ႇ ၵိင်ႇလႃႉလုမ်ႈတူင်ႇႁၢႆ မိူၼ်ၼမ်ႉၽၢႆလႆၸၢၵ်ႈ ဢၼ်ၵိင်ႇၽၢၼ်ႇဝႆပူ လႆႈၸိုဝ်ႈဝႃႈ ပုၵ်ႉၶလႃႉပၼ်ႇၾူၼ်ယႂ်ႇ ဢၼ်မၵ်းၽႂ်ႇၸႂ်ၵူၼ်းၼၼ်ႉလႄႈ။ တတ ၼႂ်းၵႃႇလမိူဝ်ႈၼၼ်ႉ သၵ်ႉၵတိယႃႇ ဢၼ်ဝႃႈ တၢဝ်ႉၽယႃးတင်းလၢႆလႄႈ သေၼႃႇဢမၢတ်ႈ လူႉဝိလၢတ်ႈၸႂ်မႃး လႆႈသတိသၺ်ႇၺႃႇလီလဝ်ႈ ၶိုၼ်းလင်ၵဝ်ႇၸူႉၶူၼ်ၶူၼ်။ မႁႃႇမေႇၶူႇသူ ယၢမ်းမိူဝ်ႈၾူၼ်တူင်ႇလူင်းၸူႉလၢဝ် ၸုမ်းၼုမ်ႇတၢဝ်ႉမူႇၶတိယႃႇ ၵမ်းသေၼႃႇႁူင်မိုၼ်ႇ ၶဝ်ၸိုၼ်ႈလႅဝ်ႉဢသၸၼ် ပဝ်ႇၵိူၺ်းႁၼ်ပၢင်ၵွၼ်ႇ ၸႂ်ဢွၼ်ႇလူၺ်ႈသူမ်ပၢၼ်း ၾႃႉၽူႈပၢၼ်တူၼ်ဝိသဵတ်ႇ ၼႂ်းၾႃႉတဵတ်ႈပႃႇမႆႉဢႃႇရၢမ်း မိူဝ်ႈၼၼ်ႉလႄႈ။ သမတ်ႉထင်ႇ ပၵႃႇသဵၼ်ႇတု သတ်ႉထႃႇ သတ်ႉထႃႇ သပ်ႉပၺ်ႇၺုၸဝ်ႈ ၸင်ႇသမ်ႇလႅင်းဢတ်ႉထပႃႇလိ မႃးႁိုဝ်ႈၸႅင်ႈ ပႃႇၵေႃႇသႅင် တေႇသၼႃႇ ပဵၼ်ၵႃႇထႃႇဝႃႈ သမႃႇၵတႃႇၼင်ႇ ၺႃႇတိၼင်ႇ မႁႃႇမေႇၶူႇသူ ဢၸ သတ်ႉထႃႇ သမႃႇၵတႃႇ သမ္မၼတိင်ႇသု ဢၵမ်ႇပိၵႃႇ ဢႁူဝ်း ၽိၵ်ႉၶဝေႇ လူႇလႃႇ ၽိၵ်ႉၶုတင်းလၢႆ။ ပၢင်မိူဝ်ႈၽယႃးဝေႇသၼ်ႇတွၼ်း ၽၢႆႇၽုတ်ႈဢွၵ်ႇပႆပူၼ်ႉလူင်ၼႃး ယၢမ်းၼၼ်ႉ ၶႃႈသတ်ႉထႃႇၽွမ်ႉၵူႈ ၸုမ်းၼုမ်ႇမူႇဝူင်ႇသႃႇ ၺႃႇတိၵႃႇ ၶဝ်ႈသူႇၼႂ်းၵႅဝ်ႈၵူႇဝူင်ႇၵူတ်ႉ ႁႃၾူၼ်ၸူၼ်ထႅဝ်ထၢင်ႇ ၵမ်ႈၵၢင်ႇလင်ႇလႆလူင်း ၵီႈလီႇၶူင်းၶိုၼ်ႈၵႂၢင်ႈ ၼၼ်ႉတူဝ်တွင်ႉႁိမ်ႇမပၢၼ်ႇ ၽႅၼ်ႇလိၼ်လၢၼ်ႉဝႆဝၼ်ႇ ယၢဝ်းယိူင်ႈသၼ်ႇပုၼ်ၵူႈ ၼင်ႁူဝ်ပွင်းမီးမၢၵ်ႈ ပၢင်မိူဝ်ႈႁွင်ႈတၢဝ်ႉႁႃႈ ၾႃႉသုမ်ႇၵၼ်ၵေႃႈမီးဝၼ်းၼၼ်ႉလႄႈ။ ၼေႇတႃႇလူႇ သုရိယႃႇ ၼႂ်းမိူဝ်ႈတၢဝ်ႉႁွင်ႈတူၼ်သူမ်သူႇ ၼႂ်းၵႅဝ်ႈၵူႇႁိမ်ႇမပၢၼ်ႇ ၵိုဝ်းသူင်လၢၼ်လႄႈသပႆႉ လုၵ်ႈၼေႃႇထႆႇဝေႇသၼ်ႇတွၼ်း ၾႃႉၽူႈထွၼ်ၽူႈငဝ်ႈ ၵမ်းၸိုင်ႇၸဝ်ႈၽူႈသတိ ဢသၸၼ်မီးၶမ်းၶိူၵ်ႈ သဵၼ်ႈၶူၼ်ယိူဝ်ႇပုၼ်ၵူႈ ၼင်ႁူဝ်ပွင်းၸႂ်သၼ်ႇ လူဝ်ႇလူင်းၵႂၢင်ႈပၼ်ႇပႆမႃးၼႃႇမၢၵ်ႈလႄႈ။ မႃႇၸုလိၵႃႇ သႁယႃႇၸၼ်ႇတိ လူႇတၼ်ႇတႃႇ ၽေႇရဝူဝ်ႇ ဝၼ်ႇၼေႇ ဝိသၼ်ႇတႃႇရသႃႇ သပ်ႉပေႇ လတ်ႉထႃႇ တၼ်ႇၸၼေႇသိ ဢိသလူႇရၸ ဝၸင်ႇၵႃႇလေႇၼေႃး ဢုၽူဝ်ႇတိ။ မိူဝ်ႈၼၼ်ႉ ၸၢဝ်းမိူင်းလၢႆမုၼ်မၢၵ်ႈ ၽွမ်ႉတုင်ႉပၢင်ႇၼႃႇၼႃႇ ဢဝ်ၵၼ်မႃးဝႅတ်ႉလွမ်ႉ ထၢႆၶႂၢမ်းၼွမ်းၵမ်လီ ယွၼ်းၸူးလီသႂ်ႇၵဝ်ႈ ၶေႃၾႃႉဝၢၼ်ႈၸဝ်ႈမိူဝ်းမိူင်း သဵင်ၵွင်ၼိုင်ႈၶႃႈၶိုၼ်ႈ ၼၼ်ႉတူဝ်ပိုၼ်ႉၵၢင်ၾႆး လၵ်ႉၸွမ်ထႆးၽူႈငဝ်ႈ ၵမ်တင်းၼၢင်းၼုမ်ႇၼဝ်ႈမတ်ႉထီႇ ၸၢဝ်းမိူင်းမီးလၢႆၶၼၢတ်ႇ လူတ်ႈဢဝ်ၵၼ်ဢူဝ်းၵၢတ်ႇၼိမူၼ်းမႃး ဝႃႈၶႃႈလႄႈ ၾႃႉပုၼ်လိူင်ႇတူၼ်ဢွင်ႇဢၢတ်ႇ ယွမ်ႈၸမ်လိုၼ်းဢဝၢတ်ႇသီႇဝီႇ ၶေႃတူၼ်ၸီႇဢွၼ်ႇတူတ်ႈ လႃႉၶိူင်ႈပူတ်ႇၵၢၼ်သူမ် သူင်ၽူမ်လီၵိၼ်ၵဝ်ႈ ဢဝ်လုၵ်ႈတဝ်ႈလႄႈမေးတူၼ် ၵမ်းလီပူၼ်ႉၼၼ်ႉမၢၵ်ႈ ဢွၵ်ႇပူၼ်ႉၽၢင်ႁိမ်ႇမပၢၼ်ႇ မိူဝ်းသူၺ်ရႃႇၸၵၢၼ်ပဵၼ်တၢဝ်ႉ လိုဝ်းတူႈလၢဝ်မိူင်းၶူၼ်း သူၼ်ႇသေၼႃႇလီပူၼ်ႉၼၼ်ႉမၢၵ်ႈ မီးပႃႇရမႃႇသၼ်ၸႂ် ဢၢင်ႈပဵၼ်ၽြႃးထၢၼ်ႈ ၵေႃႈမီးဢႃႇၵၢၼ်ဢၼ်လွင်ႉႁႆႈ ၶၢမ်ႇဝႆႈတၢဝ်ႉထွႆသၢၼ် ၵေႃႈမီးလူၺ်ႈၽၵၢၼ်လင်ႇၵၢဝ်ႇမႃးၼႆႉလႄႈ။ သၵတိယ ပႃႇပင်ႇ ၼိထိတင်ႇ ၶိယႃႇ သင်ႇဝၼ်ႇၼၼႃႇ ဝိသဵတ်ႇ ၸႃႇႁွင်ႇႁဵတ်ႇ သၵတိ ဢၼ်ၽလမ်ႇၽလႃႇ ပႆလူၺ်ႈၵႃႇထႃႇ ဝႃႈလႆႈ 36 ၶေႃႈ သရိၸ်ႉၸႃႇပုရမုၼ်ႇ ၵႃႇလၵုၼ်ႇ တဝ်ႈၼီႉၵွၼ်ႇလႄႈ။